ကျွန်တော်ရို့ Arakan Princess Media ကနီ 2025 ခုနှစ် နိုဝင်ဘာလ 28 ရက်နီ ညစာဖက် သတင် အစီအစဉ်က ပြိုင်လို့ ကြိုဆိုပါရေ။ ဒေနီ ညစာဖက် သတင် အစီအစဉ်ကိုလေ ကျွန်တော် ထွန်းစံဦးနဲ့အတူ အကျွမ်း မင်းခိုင်ဌေးက တင်ဆက်ပီလွာ်ပါစော်ပါ။ ဟုတ်ပါရေ မ မင်းခိုင်ဌေး။ ဒေနီ ညစာဖက်မာ နားထောင်ကြရဖို့ ပြေတွန် သတင်နီကတော့ခါ ကျောက်တော် ပျော်ဖို့ရွာ ဗုံးချခံရမှု ဖြစ်စဉ်မာ အရှေ 1 ယောက် အပါအဝင် ခုနစ် ယောက် သေဆုံးခပြီးကေ အရှေ ခြောက် ယောက် အပါအဝင် 10 ယောက် ထက်မနည်း ထိခိုက်ဒဏ်ရာ ရဟိန်းခရပါရေ။ မင်းပြားမာ ကားတိုက်ခံရလို့ အရှေ 1 ယောက် သေဆုံးလာပါရေ။ အာရက္ခ ရေပိုင်နက်အတွင်း ကျူးကျော်ဝင်ရောက် ငါးခိုဖမ်းသူတိကို အာရက္ခ ကမ်းခြေစောင့် လုံခြုံရေးတပ်က ဆက်တိုက် ဖမ်းဆီးလို့ဟိန်းနီရေ သတင်နီပါ။ မ မင်းခိုင်ဌေး ဘက်ကို ရောက်ဟိန်းနီရေ ပြေပါ သတင်တိကိုလေ တစ်ခေါက်လောက် ပြောပြပီပါလား။ ဟုတ်ပါယင် ကိုထွန်းစံအောင်။ ယနီ နားထောင်ကြရဖို့ ပြေပါ သတင်နီကတော့ခါ ပဲခူး ရိုးမရိုဒီက ကိုယ်ဝန်ဆောင် အမျိုးသမီး အပါအဝင် ပြည်သူ 16 ယောက်ကို စကမ လူမဆန်စွာ ဖမ်းဆီးပြီး မုဒိမ်းကျင့် သတ်ဖြတ်ပါရေ။ ဆက်လက်ပြီးကေ ရှိတ်ဟာစီနာကို လွှတ်ပီဖို့ ဘင်္ဂလားဒေ့ရှ် တောင်းဆိုချက်ကို လက်ခံ ရဟိန်းကရာ အိန္ဒိယ တုံ့ပြန် ဆိုရေ သတင်နန့် သီရိလင်္ကာ ရေကီ မြေပြိုမှုကြောင့် သေဆုံးလူ 56 ယောက် ဟိန်းလာပြီး 21 ယောက် ပျောက်ဆုံးနီ ဆိုရေ သတင်နီ အပါအဝင် အရာ အားကစား သတင်တိကိုလေ ပြောပြပီလွာ်ပါစော်ပါ။ အရင်ဆုံး အနေနန့် အကို ဘက်ကို ရောက်ဟိန်းနီရေ ပြေတွန် သတင်တိကိုလေ တစ်ခေါက်လောက် ပြောပြပီပါလား။ ဟုတ်ပါရေ မ မင်းခိုင်ဌေး။ အရင်ဆုံး တစ်ပုဒ် အနေနန့် ကျောက်တော် ပျော်ဖို့ရွာ ဗုံးချခံရမှု ဖြစ်စဉ်မာ အရှေ 1 ယောက် အပါအဝင် ခုနစ် ယောက် သေဆုံးခပြီးကေ အရှေ ခြောက် ယောက် အပါအဝင် 10 ယောက် ထက်မနည်း ဒဏ်ရာ ရဟိန်းလာပါရေ။ အာရက္ခပြည် ကျောက်တော်မြို့နယ် ပျော်ဖို့ရွာကို ကနေ့ နိုဝင်ဘာ 28 ရက်နီ မိုးခေါင် 10 နာရီ 45 မိနစ် အချိန်မာ ဖက်ဆစ် အကြမ်းဖက် စစ်ကော်မရှင်တပ်က ဂျက်ဖိုက်တာနန့် ဗုံးလာချမှု ဖြစ်စဉ်တွင် အရှေ 1 ယောက် အပါအဝင် အရပ်သား ပြည်သူ ခုနစ် ယောက် သေဆုံးလာပြီးကေ အရှေ ခြောက် ယောက် အပါအဝင် 10 ယောက် ထက်မနည်း ထိခိုက်ဒဏ်ရာ ရဟိန်းလာရေလို့ ဒေသခံရို့က ပြောပါရေ။ သေဆုံးလာရေ သူရို့မာ ပျော်ဖို့ရွာက မ ထိုက်တာသဇင် 5 နှစ်၊ ဒေါ် အေးကေမ 54 နှစ်၊ ဒေါ် မင်းမြသန်း 68 နှစ်၊ ဒေါ် စိုးရှင်မ 37 နှစ်၊ ဒေါ် ခိုင်ခိုင်အေး 22 နှစ်၊ ဦး ဦးသန်းရီ 42 နှစ်နန့် ဦး အောင်ထွန်းမြ 53 နှစ်ရို့ ဖြစ်ပြီးကေ ဒဏ်ရာ ရခရရေ သူရို့မာလေ ပျော်ဖို့ရွာက မ ဖြိုးသန္တာစိုး 4 နှစ်၊ မ နှင်းမြတ်သိင်္ဂီ 5 နှစ်၊ မ ချိုချိုလွင် 5 နှစ်၊ မ နွေနွေစိုး 12 နှစ်၊ မောင် ဉာဏ်ဇော်လင်း 4 နှစ်၊ မောင် အောင်ဟိန်းစိုး 10 နှစ်၊ မ အေးဝင်း စန္ဒီ 19 နှစ်၊ မ ချိုအေးသန်း 23 နှစ်၊ ဒေါ် လှလှဦး 45 နှစ်နန့် ဦး အောင်စိန်ထွန်း 66 နှစ်ရို့ ဖြစ်ကြပါရေ။ အကြမ်းဖက် စစ်ကော်မရှင် ဂျက်ဖိုက်တာ တစ်စီးစွာ ကနေ့ မိုးခေါင် 10 နာရီ 45 မိနစ် အချိန်မာ ပျော်ဖို့ရွာကို ဗုံးတစ်လုံး၊ မိုးခေါင် 10 နာရီ 53 မိနစ် အချိန်မာ ကန်စောက်တောင်နား ဝန်းကျင်ကို ဗုံးတစ်လုံး၊ စုစုပေါင်း ဗုံးနှစ်လုံး လာချခရေလို့ ဒေသခံရို့က ကျွန်တော်ရို့ Arakan Princess Media သို့ ပြောဆိုထားစေပါ။ ယင်း ဗုံးချမှုကြောင့် မ ထိုက်တာသဇင်၊ ဒေါ် အေးကေမ၊ ဒေါ် မင်းမြသန်း၊ ဒေါ် စိုးရှင်မ၊ ဒေါ် ခိုင်ခိုင်အေး၊ ဦး ဦးသန်းရီနန့် ဦး အောင်မြထွန်းရို့မာ နေရာမာပင် ကွင်းဆင်း သေဆုံးလာရေလို့လေ ဆိုပါရေ။ ယင်းဒု မ ဖြိုးသန္တာစိုး၊ မ နှင်းမြတ်သိင်္ဂီ၊ မ ချိုချိုလွင်၊ မ နွေနွေမိုး၊ မောင် ဉာဏ်ဇော်လင်း၊ မောင် အောင်ဟိန်းစိုး၊ မ အေးဝင်း စန္ဒီ၊ မ ချိုချိုသန်း၊ ဒေါ် လှလှဦးနန့် ဦး အောင်စိန်ထွန်းရို့မာလေ ထိခိုက်ဒဏ်ရာ ရလာပနာ အရေးပေါ် ဆေးကုသမှု ခံယူနီရပြီးကေ ယင်းထဲမာ ဒဏ်ရာ ပြင်းထန်သူ တချို့ ပါဝင်ရေလို့လေ သိရပါရေ။ ယင်းကြောင့် နေအိမ် ငါး ဆောင်မာလေ လုံးဝ ပြိုကျပျက်စီးလာရေလို့ ဒေသခံရို့ ပြောကြချေရာ သိရပါရေ။ ဟုတ်ပါရေ။ ခုတစ်ခါမာတော့ခါ မင်းပြားမာ ကားတိုက်ခံရလို့ အရှေ 1 ယောက် သေဆုံးခရပါရေ။ မင်းပြားမြို့နယ်မာ နိုဝင်ဘာ 29 ရက်နီ ညစာက ကားတိုက်ခံရလို့ အရှေ 1 ယောက် သေဆုံးလာရေလို့ ဒေသခံရို့က ပြောပါရေ။ သေဆုံးခရရေ အရှေကတော့ခါ မင်းပြားမြို့နယ် ငစရိတ်ချုပ် ရွာအုပ်စု ဒေါင်းရှင်ရွာက အဖဦး မောင်တင်ထွန်းသား မောင် ခိုင်မြတ်ထွန်း 9 နှစ်ပါ။ နိုဝင်ဘာ 29 ရက်နီ ညစာ 5 နာရီ 10 မိနစ် အချိန်လောက်က မောင် ခိုင်မြတ်ထွန်းစွာ မိသားစုနန့်အတူ မျက်မှောင်တော်ဘုရားနား သိမ်တော်ကျောင်းဟိ ခြံပျိုးပွဲကနီ ကိုးရွာသို့ အဝေးပြေး ကားလမ်းမတည့် ပြန်လာချိန်မာ မေလွန်းရွာမဖက်က မင်းပြားဖက်သို့ မောင်းလာရေ ဦး မောင်စိုးသိန်း ကားက မောင် ခိုင်မြတ်ထွန်းကို မတော်တဆ ဝင်တိုက်မိခရေလို့ မိသားစုဝင်ရို့က ပြောပါရေ။ ယင်း ကားတိုက်မှုကြောင့် မောင် ခိုင်မြတ်ထွန်းမာ ခေါင်းနန့် ခန္ဓာကိုယ် အနှံ့မာ အတွင်းဒဏ်ရာတိ ပြင်းပြင်းထန်ထန် ရဟိန်းလာမှုကြောင့် အရေးပေါ် ဆေးကုသမှု ခံယူနီစဉ် ယင်းနီည 11 နာရီကျော် အချိန်မာ သေဆုံးလာရေလို့ ဆိုပါရေ။ မောင် ခိုင်မြတ်ထွန်း ရုပ်အလောင်းကိုတော့ခါ ယင်းနီ ညစာ 3 နာရီကျော် အချိန်မာ ဒေါင်းရှင်ရွာ သင်္ချိုင်းမာ သင်္ဂြိုဟ် ပြီးစီးခရေလို့ သိရပါရေ။ လက်ဟိ မောင် ခိုင်မြတ်ထွန်း သေဆုံးရရေ အကြောင်းနန့် ပတ်သက်လို့ ကားမောင်းသူ ဦး မောင်စိုးသိန်းကို တရားဥပဒေစိုးမိုးရေးနန့် ပြည်သူ့ လုံခြုံရေးဌာန DLF က ဖမ်းဆီး ထိန်းသိမ်းထားရေလို့ သိရပါရေ။ ဟုတ်ပါရေ။ ဆက်လက်ပြီးကေ အာရက္ခ ရေပိုင်နက်အတွင်း ကျူးကျော်ဝင်ရောက် ငါးခိုဖမ်းသူတိကို အာရက္ခ ကင်းခရေဇ် လုံခြုံရေးတပ်က ဆက်တိုက် ဖမ်းဆီးလို့ ဟိနေရေ သတင်ပါ။ အာရက္ခ ရီပိုင်နက် အတွင်းသို့ ကျူးကျော်ဝင်ရောက် ငါးခိုဖမ်းရေ ဘင်္ဂလားဒေ့ရှ် ငါးဖမ်းသမားတိကို အာရက္ခ ကင်းခရေဇ် လုံခြုံရေးတပ်က ဆက်တိုက် ဖမ်းဆီးလို့ ဟိနေရေလို့ ဒေသခံ ငါးဖမ်းသမားရို့က ပြောပါရေ။ ဘင်္ဂလားဒေ့ရှ် ငါးဖမ်းသမားတိစွာ နီ 60 ကို ကျော်ပြီးကေ အာရက္ခ ရီပိုင်နက် ဖြစ်တေ မောင်တောမြို့နယ်နန့် ရသေ့တောင်မြို့နယ် ပင်လယ်ပြင်ကမ်းစပ် အတွင်းပိုင်းထိ ကျူးကျော်ဝင်ရောက် ငါးခိုဖမ်းမှုတိ ဟိလာရေအတွက် အာရက္ခ ကင်းခရေဇ် လုံခြုံရေးတပ်က အချိန်မရွေး စောင့်ကြည့်လို့ ဟိမတာ ငါးခိုဖမ်းသူတိကိုလည်း ဆက်တိုက် ဖမ်းဆီးလို့ ဟိနေစွပါ။ နိုဝင်ဘာ 27 ရက်နေ့ကလည်း မောင်တောမြို့နယ် ရန်နုရွာ အနောက်ဘက်ကမ်းစပ်မှာ ငါးခိုဖမ်းနေရေ ဘင်္ဂလားဒေ့ရှ် ငါးဖမ်းသမား ခြောက်ယောက်နန့် ဘုတ်တစ်စီးကို အာရက္ခ ကင်းခရေဇ်တပ်က ဖမ်းဆီးခရေပိုင် ယင်းနေ့ တရက်တည်းမှာပင် ရသေ့တောင်မြို့နယ် ကိုးတန်ကောက် မွတ်စလင်ရွာဘက် အနောက်ဘက်ကမ်းရိုးတန်းမှာ ငါးခိုဖမ်းနေရေ မွတ်စလင် ခြောက်ယောက်နန့် ဘုတ်တစ်စီးကိုလည်း ဖမ်းဆီးရမိခသေးနေလို့ ဒေသခံ ငါးဖမ်းသမားရို့က ပြောဆိုထားပါရေ။ ယင်းပြင် နိုဝင်ဘာ 18 ရက်နေ့ကလည်း အာရက္ခ ရီပိုင်နက် အတွင်း တရားမဝင် ကျူးကျော်ဝင်ရောက် ငါးခိုဖမ်းနေရေ ဘင်္ဂလားဒေ့ရှ် ငါးဖမ်းဘုတ် နှစ်စီးနန့် ငါးခိုဖမ်းသမား 16 ယောက်ကို အာရက္ခ ကင်းခရေဇ် လုံခြုံရေးတပ်ဖွဲ့ဝင်ရို့က ဖမ်းဆီးခပါသေးရေ။ နိုဝင်ဘာ 17 ရက်နေ့ကလည်း အာရက္ခ ရီပိုင်နက် အတွင်းသို့ ကျူးကျော်ဝင်ရောက် ငါးခိုဖမ်းနေရေ ဘင်္ဂလားဒေ့ရှ် ငါးဖမ်းသမား 21 ယောက်ကို အာရက္ခ ကင်းခရေဇ် လုံခြုံရေးတပ်က ဖမ်းဆီးခပါရေ။ ယင်းပြင် အာရက္ခ ရီပိုင်နက် အတွင်းသို့ နိုဝင်ဘာ 5 ရက်နေ့ကနေ 27 ရက်နေ့ထိ သုံးပတ်ကျော်အတွင်း ခိုးဝင်ငါးခိုဖမ်းရေ ဘင်္ဂလားဒေ့ရှ် ငါးဖမ်းသမား 55 ယောက်ကို အာရက္ခ ကင်းခရေဇ် လုံခြုံရေးတပ်ဖွဲ့ဝင်ရို့က ဖမ်းဆီးထိန်းသိမ်းထားရေလို့ သိရပါရေ။ နီ 60 ကို ကျော်ပြီးကေ အာရက္ခ ရီပိုင်နက် အတွင်း ဝင်ရောက် ငါးခိုဖမ်းစာတိကို မလုပ်ဖို့ အာရက္ခတပ်တော်က အကြိမ်ကြိမ် သတိပေးပြောဆိုထားကေလည်း ဘင်္ဂလားဒေ့ရှ် ငါးဖမ်းသမားတိ အနေနန့် လိုက်နာမှု အားနည်းပနာ နေ့စဉ်ဆိုပိုင် အာရက္ခ ရီပိုင်နက် အတွင်းသို့ ဝင်ရောက် ငါးခိုဖမ်းစာတိကို လုပ်ဆောင်လို့ ဟိနေစွပါ။ ယင်းကြောင့် အာရက္ခ ကင်းခရေဇ် လုံခြုံရေးတပ်ဖွဲ့ဝင်ရို့ကလည်း အမြဲမပြတ် စောင့်ကြည့်မတာ ကျူးကျော်ဝင်ရောက် ငါးခိုဖမ်းသူတိကို ဖမ်းဆီးပနာ ဥပဒေနန့်အညီ အရေးယူနိုင်ဖို့ ဆောင်ရွက်လို့ ဟိလာနေစွာလည်း ဖြစ်ပါရေ။ ဟုတ်ပါယင် ကိုထန်းဇင်အောင်။ ပြေပါသတင်တိထဲက ယင်းဆုံးအနေနန့် ပဲခူးရိုးမရော်တိက ကိုယ်ဝန်ဆောင် အမျိုးသမီး အပါအဝင် ပြည်သူ 18 ယောက်ကို စကမ လူမဆန်စွာ ဖမ်းဆီးပြီး မုဒိမ်းကျင့် သတ်ဖြတ်ဆိုရေ သတင်နန့် စပါမယ်။ ပဲခူးတိုင်း ဖြူးနန့် ဥတ္တရမြို့နယ် ပဲခူးရိုးမဟိုင် ရော်တိက ကိုယ်ဝန်ဆောင် အမျိုးသမီးတိ အပါအဝင် ပြည်သူ 18 ယောက်ကို စစ်ကော်မရှင်တပ်က လူမဆန်စွာ ဖမ်းဆီးပြီး သတ်ဖြတ်မှု ပြုလုပ်ခကြောင်း ပဲခူးရိုးမ ပြည်သူ့ကာကွယ်ရေးတပ်ဖွဲ့ PDF ဗျူဟာ 22 က ထုတ်ပြန်ထားပါရေ။ ထုတ်ပြန်ချက်အတွင်း ရန်ကုန်-မန္တလေး အမြန်လမ်း 115 မိုင်အနားဟိုင် ဗုဒ္ဓရာဘုရားအနား ဩဂတ် 7 ရက်နေ့မှာ 436 တပ်နန့် ခလရ 5 က စစ်ကြောင်းထိုးလာရေ အကြမ်းဖက် စစ်ကော်မရှင်တပ်စွာ ကြည်မနုရော်မှာ နေထိုင်ခဲ့တဲ့ ကိုယ်ဝန်ဆောင်မိခင် နှစ်ယောက် အပါအဝင် ဝတုတ်ချိုဝေါခွဲ ပြည်သူ 11 ယောက်ကို ပေါ်တာဆွဲ ရက်စက်စွာ သတ်ဖြတ်ခရေလို့ ဖော်ပြထားပါရေ။ ယင်းအတူ ကန်ချောင်းဆည်အနားမှာ တောင်ယာလုပ်ငန်း လုပ်ကိုင်နေရေ ကရင်လူမျိုး သားအမိနှစ်ယောက်ကိုလည်း ရက်စက်စွာ မုဒိမ်းကျင့် သတ်ဖြတ်ခကြောင်း သိရပါရေ။ ယင်းပြင် ကုန်ခရေ နိုဝင်ဘာ 15 ရက်နေ့ကလည်း ဥတ္တရ-ပေါက်ခေါင်းလမ်းကို စစ်ကြောင်းထိုးဝင်ရောက်လာရေ တပ်မ 77 နန့် ဥတ္တရမြို့နယ် 48 သင်တန်းစောင့် စစ်ကော်မရှင်တပ်ဖွဲ့ဝင်ရို့စွာ မိုင် 20 ရွာ၊ 18 မိုင်၊ 17 မိုင်၊ 16 မိုင် ရော်တိကို စစ်ကြောင်းထိုးဝင်ရောက်ခပြီး ရော်တိကို ဒရုန်းတိနန့် ကယ်ချပနာ နေအိမ်တိကိုပါ မီးတိုက်ဖျက်ဆီးခပါရေ။ ယင်းပိုင် အကြမ်းဖက် စစ်ကော်မရှင်၏ ဗုံးကြဲတိုက်ခိုက်မှုကြောင့် ကျွန်းဆိပ်ခုံမှာ အလုပ်လုပ်ကိုင်နေရေ မိသားစုဝင် ငါးယောက် သေဆုံးခရေလို့ သိရပါရေ။ ဗျူဟာ 22 နယ်မြေ ပဲခူးခရိုင်အတွင်းမှာ ဖြစ်ပေါ်ခရေ အကြမ်းဖက် စစ်ကော်မရှင်တပ်၏ သတ်ဖြတ်မှုတိ၊ ရော်တိကို မီးတိုက်မှုတိကြောင့် အရှေ့တိနန့် သားကြီးရွယ်အိုတိ အပါအဝင် ပြည်သူ 1000 ကျော်လည်း ထွက်ပြေးတိမ်းရှောင်နေကြရကြောင်း ထုတ်ပြန်ချက်မှာ ပါရှိပါရေ။ ဆက်လက်ပြီးကေ ရှိတ်ဟာစီနာကို လွှတ်ပေးဖို့ ဘင်္ဂလားဒေ့ရှ်၏ တောင်းဆိုချက်ကို လက်ခံရဟိကြောင်း အိန္ဒိယ တုံ့ပြန်ဆိုရေ သတင်ပါ။ ဘင်္ဂလားဒေ့ရှ် ဝန်ကြီးချုပ်ဟောင်း ရှိတ်ဟာစီနာကို ပြန်လည်လွှဲပြောင်းပေးအပ်ဖို့ နိုဝင်ဘာ 23 ရက်နေ့က တောင်းဆိုခရေ ဘင်္ဂလားဒေ့ရှ်၏ တောင်းဆိုချက်အပေါ် အိန္ဒိယအနေနန့် လက်ခံရဟိကြောင်း တုံ့ပြန်ခကြောင်း အိန္ဒိယသတင်တိက ဖော်ပြခဲ့ပါရေ။ အိန္ဒိယနိုင်ငံ၏ နိုင်ငံခြားရေးဝန်ကြီးက ဘင်္ဂလားဒေ့ရှ်၏ တောင်းဆိုချက်ကို လက်ခံရဟိပြီး တရားစွဲဆိုချက်တိနန့် အတွင်းရေးကိစ္စတိကို ဥပဒေနန့်အညီ စိစစ်နေရေလို့ တုံ့ပြန်ထားပါရေ။ ဘင်္ဂလားဒေ့ရှ်၏ လူမှုစီးပွားအတွက် အကောင်းဆုံးဆောင်ရွက်မှုတစ်ခု ဖြစ်စေလို၍၎င်း၊ ဘင်္ဂလားဒေ့ရှ်၏ စည်းလုံးညီညွတ်ရေး၊ ဒီမိုကရေစီရေးနှင့် ပညာရေးကဏ္ဍတိမှာ တည်ငြိမ်မှု ရှိစေဖို့အတွက်၎င်း အိန္ဒိယအနေနန့် ဒေခုပိုင် တုံ့ပြန်ရစွာ ဖြစ်ကြောင်း အိန္ဒိယနိုင်ငံခြားရေးဝန်ကြီးက ဆိုပါရေ။ 2024 ခုနှစ်က ဆန္ဒပြသူရို့အပေါ် အကြမ်းဖက်နှိမ်နင်းမှုနှင့် လူသားမျိုးနွယ်အပေါ် ရာဇဝတ်မှုတိ ကျူးလွန်ခရေဆိုပနာ စွပ်စွဲချက်တိနှင့် ဘင်္ဂလားဒေ့ရှ် ဝန်ကြီးချုပ်ဟောင်း ရှိတ်ဟာစီနာကို ဒါကာဟိ နိုင်ငံတကာရာဇဝတ်မှုခုံရုံးက နိုဝင်ဘာ 17 ရက်နေ့မှာ မျက်ကွယ်သေဒဏ် ချမှတ်ထားစွာ ဖြစ်ပါရေ။ ယနောက် ရှိတ်ဟာစီနာကို ပြန်လွှတ်ပေးဖို့ ဘင်္ဂလားဒေ့ရှ်ဘက်က အိန္ဒိယကို ပထမအကြိမ် တောင်းဆိုခစွာမှာ ယတောင်းဆိုချက်ကိုလည်း အိန္ဒိယက ဒေခုပိုင် တုံ့ပြန်ခပျီကေ အိန္ဒိယအနေနဲ့ ဘင်္ဂလားဒေ့ရှ် ပြည်သူတိအတွက် သက်ဆိုင်သူအားလုံးနဲ့ အပြုသဘောဆောင် ဆက်ဆံလာဖို့လို့လည်း တုံ့ပြန်ခပါရေ။ နောက်ဆုံးတစ်ပုဒ်အနေနဲ့ သီရိလင်္ကာ ရေကြီးမြေပြိုမှုကြောင့် သေဆုံးလူ 56 ယောက် ဟိလာပျီ 21 ယောက် ပျောက်ဆုံးနီဆိုရေ သတင်ပါ။ သီရိလင်္ကာနိုင်ငံမှာ ဒေခုအပတ်အတွင်း ရေကြီးမြေပြိုမှုများကြောင့် လူ 56 ယောက် သေဆုံးလာပနာ 21 ယောက် ပျောက်ဆုံးနီရေလို့ ဒေနိ နိုင်ငံတကာ သတင်းဌာနတိ ဖော်ပြချက်အရ သိရပါရေ။ သီရိလင်္ကာနိုင်ငံ ဘဒူလာခရိုင်နှင့် နူဝါရာအီလီယာရို့မှာ တစ်ပတ်အတွင်း သေဆုံးလူ 25 ယောက်ထက်မနည်း သေဆုံးခပျီ နောက်ထပ် လူ 21 ယောက် ပျောက်ဆုံးနီပနာ 14 ယောက် ဒဏ်ရာရဟိခကြောင်း အစိုးရ၏ သဘာဝဘေးအန္တရာယ် စီမံခန့်ခွဲရေးဌာနက ဖော်ပြထားစွာပါ။ အများစုမှာ လက်ဖက်ခေါင်း စိုက်ပျိုးနီစဉ် တောင်စောင်းတိ ပြိုကျမှုထဲ ပိဝင်သေဆုံးခရစွာ ဖြစ်တေလို့ ဆိုပါရေ။ သီရိလင်္ကာနိုင်ငံ ဘေးအန္တရာယ်ဆိုင်ရာ စီမံခန့်ခွဲမှုဗဟိုဌာန DMC က နိုင်ငံတစ်ဝန်း မြစ်ရေတိမှာ မြင့်တက်လာရေအတွက် မြေနိမ့်ပိုင်းဒေသအတွက် နီထိုင်ရေလူတိကို ကုန်းမြင့်ပိုင်းသို့ ရွေ့ပြောင်းဖို့နှင့် လဟိမှာ အရှေ့မြောက်မုတ်သုံရာသီကို ကြုံတွေ့နီကေရပျီ ကျွန်းအရီဘက်ဟိ မုန်တိုင်းအနည်းငယ်ကြောင့် မိုးပြင်းပြင်းထန်ထန် ရွာလာဖို့လို့ သတိပေးထုတ်ပြန်ထားပါရေ။ ရာသီဥတုအခြေအနေ ပိုဆိုးလာစွာနှင့်အမျှ အစိုးရရုံးတိနှင့် ကျောင်းတိအားလုံးကို ဒေနိ နိုဝင်ဘာ 28 ရက်နေ့မှာ အစိုးရက ပိတ်လိုက်ရေလို့ ကြေညာခပါရေ။ သီရိလင်္ကာနိုင်ငံမှာ 2003 ခုနှစ် ဇွန်လမှာလည်း အဆိုးရွားဆုံး ရေကြီးမှု ဖြစ်ပွားခပျီ လူ 254 ယောက် သေဆုံးခပနာ သိန်းနှင့်ချီလူ အိုးမဲ့အိမ်မဲ့ ဖြစ်ခရပါရေ။ ဟုတ်ပါတယ် မှတ်မိခဲ့တိ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပေးခဲ့ပါမယ်။ ဘိုလီးဗီးယား ကမ္ဘာ့ဖလား ပွဲစဉ်တစ်ခုမှာ နှစ်ဖက်ကစားသမားတိနဲ့ အသင်းဝန်ထမ်းတိ ရန်ဖြစ်ပွားခရေအတွက် ကစားသမားနဲ့ နည်းပြကိုယ်တိုင် 17 ယောက်တိ အနီးကပ် ပြသခံခရရေ သတင်ပါ။ ပြီးခဲ့ရေ နိုဝင်ဘာ 26 ရက်နေ့က ပလူးမအသင်းနဲ့ ရီယိုအိုကူရိုအသင်းရို့ ကျခရေ ဘိုလီဗီးယား ကမ္ဘာ့ဖလား ကွာတာဖိုင်နယ် ပွဲအပြီးမှာ နှစ်ဖက်အသင်း ကစားသမားတိနဲ့ အသင်းဝန်ထမ်းတိစွာ တစ်ဖက်နဲ့တစ်ဖက် ရန်ဖြစ်ပွားခရေအတွက် ကစားသမားတိအပါအဝင် နည်းပြကိုယ်တိုင် စုစုပေါင်း 17 ယောက်တိ အနီးကပ် ပြသခံခရရေလို့ သတင်းတိမှာ ဖော်ပြပါရေ။ ပွဲအပြီးမှာ ကွင်းလယ်တိစွာ ပလူးမအသင်းဖက်က ကစားသမား ခုနစ်ယောက်၊ ရီယိုအိုကူရိုအသင်းက ကစားသမား လေးယောက်နဲ့ နှစ်ဖက်နည်းပြကိုယ်တိုင် ခြောက်ယောက်ရို့ကို ခိုက်ရန်ဖြစ်ပွားမှုမှာ တိုက်ရိုက်ပါဝင်ပတ်သက်မှုနဲ့ အနီးကပ် ပြသခစွာပါ။ ဒေအဖြစ်အပျက်စွာ ကွင်းလယ်တိ၏ ပွဲပြီးခါနီးအချိန် ဆုံးဖြတ်ချက်တစ်ခုကို အငြင်းပွားခစွာက စတင်ခစွာ ဖြစ်ပီကေ နှစ်ဖက်အသင်း၏ ကစားသမားတိအပြင် အရန်ကစားသမားတိ၊ နည်းပြအဖွဲ့ဝင်တိနဲ့ ဝန်ထမ်းတိပါမကျန် ပါဝင်ခရေလို့ သိရပါရေ။ ယွန်းပြောင်း ပွဲကြည့်စွာငါ နှစ်ဖက်ပရိသတ်တချို့လည်း ကွင်းတွင်းသို့ ဝင်ရောက်လာပနာ အကြမ်းဖက်မှုတိကို ပြုလုပ်ခသင့်လို့လည်း သိရပါရေ။ ယွန်းကြောင့် နောက်ဆုံးမှာ အရေးပေါ်အခြေအနေ သတ်မှတ်ပနာ လုံခြုံရေးဝန်ထမ်းတိနဲ့ အဓိကရုဏ်းနှိမ်နင်းရေး တပ်ဖွဲ့ဝင်တိ ဝင်ရောက်လာခပီကေ မျက်ရည်ယိုဗုံး အသုံးပြုပနာ လူစုဖြိုခွဲခရေတိ ဖြစ်ပျက်ခစွာလည်း ဖြစ်ပါရေ။ လဟိမှာ အားကစားစည်းကမ်း ထိန်းသိမ်းရေးခုံရုံးက ဒေဖြစ်ရပ်နဲ့ ပတ်သက်လို့ စုံစမ်းစစ်ဆေးမှုတိ ဆက်လက်ပြုလုပ်နီပီကေ ပြစ်မှုထင်ရှားရေ ကစားသမားတိနဲ့ နည်းပြအဖွဲ့ဝင်တိကို ပြင်းထန်ရေ ပြစ်ဒဏ်ချမှတ်လာဖို့ ဟိနီကြောင်းလည်း သိရှိရပါရေ။ ဆက်လက်ပီကေ U17 ကမ္ဘာ့ဖလားကို ပထမဆုံးအကြိမ် ပေါ်တူဂီ ဆွတ်ခူးရဟိလာပါရေ။ နိုဝင်ဘာ 27 ရက်နေ့က ကာတာနိုင်ငံမှာ ယှဉ်ပြိုင်ကစားခရေ U17 ကမ္ဘာ့ဖလား ဗိုလ်လုပွဲမှာ ပေါ်တူဂီအသင်းက ဩစတြီးယားအသင်းကို 1 ဂိုး ဂိုးမရှိနဲ့ အနိုင်ယူပနာ U17 ကမ္ဘာ့ဖလားကို ပထမဆုံးအကြိမ် ဆွတ်ခူးရဟိလာရေလို့ စပိန်သတင်းဌာန ESPN မှာ ဖော်ပြပါရေ။ ယပွဲစဉ်မှာ ပေါ်တူဂီအတွက် တစ်လုံးတည်းသော အနိုင်ဂိုးကို ပွဲချိန် 32 မိနစ်မှာ ဘက်ဖီကာ တိုက်စစ်မှူး အာနီစီယို ကာဘရေက သွင်းယူပီးခလို့ U17 ကမ္ဘာ့ဖလားကို ပထမဆုံးအကြိမ် ဆွတ်ခူးရဟိလာစွာပါ။ ပေါ်တူဂီ U17 လာရီဇန်အနေနဲ့ 2025 FIFA U17 ကမ္ဘာ့ဖလားပြိုင်ပွဲ၏ အုပ်စုအဆင့်မှာ ဂျပန်နောက် ဒုတိယနေရာကို ရဟိခကေလည်း 32 သင်းအဆင့်မှာ ဘယ်လ်ဂျီယံ၊ 16 သင်းအဆင့်မှာ မက္ကဆီကို၊ ကွာတာဖိုင်နယ်မှာ ဆွစ်ဇာလန်၊ ဆီမီဖိုင်နယ်မှာ ဘရာဇီး၊ ဗိုလ်လုပွဲမှာတော့ ဩစတြီးယားကို အနိုင်ယူကျော်ဖြတ်ပနာ ချန်ပီယံဆုကို ဆွတ်ခူးရဟိလာစွာပါ။ 2025 U17 ကမ္ဘာ့ဖလားပြိုင်ပွဲကို အသင်း 48 သင်းအထိ ပထမဆုံးအကြိမ် တိုးမြှင့်ခစွာ ဖြစ်ပနာ ယပြိုင်ပွဲကို နိုဝင်ဘာ 3 ရက်ကနေ 27 ရက်နေ့ထိ ယှဉ်ပြိုင်ကစားခကေပါရေ။ ကာတာနိုင်ငံအနေနဲ့ လဟိ 2025 U17 ကမ္ဘာ့ဖလားပြိုင်ပွဲကို အိမ်ရှင်အဖွဲ့ လက်ခံကျင်းပခစွာ ဖြစ်ပြီးကေ နောက်ထပ် 4 နှစ်အတွင်းမှာလည်း အိမ်ရှင်အဖွဲ့ လက်ခံကျင်းပလာဖို့ ဟိန်ကြောင်း သိရှိရပါတယ်။ ဟုတ်ပါရေ။ နောက်ဆုံးတစ်ပုဒ်အနေနဲ့ ပြင်သစ်ရေတပ်ဖွဲ့က သူတို့၏ ပရိသတ်တိကို ကိုယ်ထိလက်ရောက် ကျူးလွန်ခရေလို့ နယူးကာဆယ်အသင်း ပြောဆိုလိုက်တေ သတင်းပါ။ ပရီးမီးယားလိဂ်ကလည်း နယူးကာဆယ်အသင်းစွာ အဝေးကွင်းမှာ လာရောက်ကစားခရေ ချန်ပီယံလိဂ်ပွဲစဉ်မှာ မာဆေးအသင်းကို 2 ဂိုး 1 ဂိုးနန့် ရှုံးနိမ့်ခပြီးနောက် ပြင်သစ်ရေတပ်ဖွဲ့စွာ သူတို့၏ ပရိသတ်တိကို ကိုယ်ထိလက်ရောက် ကျူးလွန်ခရေလို့ နိုဝင်ဘာလ 27 ရက်နေ့မှာ အတည်ပြု ပြောဆိုလိုက်ပါရေ။ တစ်ခေါက်မှာ ပရိသတ် 500 ကို လွှတ်ပေးဖို့ အစီအစဉ်တိ ဟိပါရေ။ ပထမအဖွဲ့ကိုတော့က လွှတ်ပေးလိုက်ပါရေ။ ရေဒီက ကျန်ရေ ပရိသတ်တိကို ဆက်လို့ မလှုပ်ရှားဖို့အတွက် မလိုအပ်ဘဲနန့် မမျှတရေ အင်အားကို အသုံးပြုခပါရေ။ ဆက်ပြီးကေ သူတို့စွာ ငရုတ်ကောက် ဖရင်းစည် တုတ်တိ အပါအဝင် ဒိတ်တိနန့် အသုံးပြုပြီးကေ ပရိသတ်တိကို တိုက်ခိုက်ခပါရေလို့ နယူးကာဆယ်ဘက်က ပြောဆိုထားစွာပါ။ နယူးကာဆယ်အနေနန့် သူတို့၏ ပရိသတ်တိ ခံစားခရရေ မလိုအပ်ဘဲ မမျှတရေ အင်အားနန့် ပတ်သက်လို့ UEFA အိမ်ရှင်အသင်းနန့် ပြင်သစ်ရေတပ်ဖွဲ့ဘက်သို့ သူတို့၏ စိုးရိမ်မှုတိကို တရားဝင် တင်ပြဖို့လို့ နယူးကာဆယ်ဘက်က ဆက်လက် အတည်ပြု ပြောဆိုထားပါရေ။ နယူးကာဆယ်အသင်းစွာ လက်ရှိ ချန်ပီယံလိဂ်ပွဲစဉ် ငါးပွဲပြီး ရမှတ် 9 မှတ်နန့် အမှတ်ပေးဇယား အဆင့် 11 နေရာမှာ ရပ်တည်နေပြီးကေ လာဖို့ ဒီဇင်ဘာလ 11 ရက်နေ့မှာတော့က ချန်ပီယံလိဂ်ပွဲစဉ် ခြောက်ဖြစ် လေဗာကူဆင်အသင်းနန့် အဝေးကွင်းမှာ လာရောက်ကစားရဖို့ ဟိနေပါရေ။ ဟုတ်ပါရေ။ ဒီနေ့ ညစာဖတ် သတင်းအစီအစဉ်ကိုတော့က ကျွန်တော် မောင်နှမနှစ်ယောက်က ပြောပြပေးခခဲ့စွာပါ။ အာရကန် ပရိသတ်မီဒီယာက ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနန့် ညစာ 8 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက် ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် အာရကန် ပရိသတ်မီဒီယာ၏ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရခ ပြည်သူပြည်သားအပေါင်း ဘေးဖယတိက ကင်းဝေးကတ်ပြီးကေ စိတ်ချမ်းသာခြုံ ကိုယ်၏ကျန်းမာခြုံနည်းနန့် ပြည့်စုံနေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေးနားထောင်ပေးခခဲ့တဲ့အတွက်လည်း ကျေးဇူးအများကြီးတင်ပါရေ။